କାମ କଲେ କିଛି ପଇସା ମିଲବା ତ? ଏ! ମଜଦୁରର ନାଁରେ ତମେ ଚୋର ମାନେ। ଏତେ କାମ କରୁଛ, ଏଇ ଦୁଇଟା ପୁଲିସ ବାଲେ ଗଲେ ଛାଡ଼ିକରି ପଲେଇ ଯିବ। ତୁମର ଝାରର ମେହନତ ସବୁ ବେକାର ହେଇଯିବା। ମୋର୍ ଗୁଟେ କଥା ମାନ, ସବୁ ସକ୍ସେସ୍ ହେବା। ପ୍ଲାନ୍। କାଏଁ ହେଇଛେ ବୋ? ଛେଲ୍ ଆନିଛୁ ଆମେ, ଚରେଇ ଆନିଛୁ। କେତେ ବଡ଼ ଛେଲ୍ ଆନିଛ ବୋ? 50-60 ପଟ ଯାକର ହେବେ ଆଉ। ତୁମେ ତ ଛେଲ୍ ଚୋରେଇ ଆଇଛ, ଟଙ୍ଗିଆର ତୁମ କାଁ କାଁ? କାଣା ରେ ସାହେବ୍, ଛେଲ୍ ମାନକୁ ଯେତେବେଲେ ଶିକାର କରବାର୍ ଲାଗି ବାଘ ଆଏବା, ଇଟା ସେତେବେଲେ କାମରେ ଆଏବା। ଏ ଜଗୁଲି, ସାର୍ କନେ କେନ୍ତା ବିହେଭିୟର କଥା ଜାନବା ନି ତି? ହାଁ? ଭଲସେ କଥାବାର୍ତ୍ତା ହୁଅ। ସାର୍କୁ ଇଜ୍ଜତ ଦେବାର ଶିଖ। ତମର ଇଜ୍ଜତ କରସୁଁ ବୋଲି ତ ତମେ ଆଏବାର ଆଗରୁ କାଠକେ ଲୁକେଇ ଦେଇଛୁ, ନାହେଲେ ତମର ଆଖ୍ ସାମ୍ନାରୁ ନେଇ କରି ଯାଇଥିତୁ। ସେତେବେଲେ କାଣା ତମର ଇଜ୍ଜତ ନିଲାମ ନି ହେଇଥିତା? ଏଇ, କାଠ କାହିଁ ବେ? କହ। କାଠ ଧରବାର୍ ଲାଗି ଆଇଛନ୍ କି ଯେନ୍ଟା ଧରିଛନ୍ ହେଟା ଧରବାର୍ ଲାଗି? କାଠ, କାଠ ନୁ ର। Okay sir. ମିଲଲା, ନି ମିଲଲା? ନାଇଁ ମିଲଲା। ନାଇଁ ମିଲଲା। କାଣା ରେ ସାର୍? ତୁଇ ଗୁଟେ ଟାଇମରେ ଗୁଟେ ଗୁଲି ଚଲାବୁ ବେଲେ ମୁଇଁ ଗୁଟେ ଟାଇମରେ 60ଟା ଟଙ୍ଗିଆ ଚଲାବି। କାର୍ ଜହ ଟୁକଡ଼ା ଟୁକଡ଼ା ହେବା। ଦେଖୁନ୍ ସାର୍, ମୁଇଁ ଅନୁରୋଧ କରୁଛେଁ, ଏମାନଙ୍କର ଇଲାକା ଇଟା। ମୁଇଁ ବି ଅନୁରୋଧ କରୁଛେଁ ସାର୍, ଇତାର କଥା ମାନି ନଉନ୍, ଇଥିରେ ନ ଆପଣଙ୍କର ଭଲାଇ। ସେ ଡଙ୍ଗାରେ, ସେ ଡଙ୍ଗାରେ, ସେ ଡଙ୍ଗାରେ, ସେ ଆରଟା, ଆରଟା, ସେ ଆର ଡଙ୍ଗାରେ, ସେଥିରେ ଆର ବଢ଼ତି, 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 ବଢ଼ତି ରୋଲ୍ କରିଦିଅ। ଯାଅ, ତୁମର ଜଣେ, ତୁମେ ଯାଅ। ଜଣେ ଜଣେ ଯାଅ, ଜଣେ ଜଣେ କରି ଯାଅ, ଗୋଟେ ଗୋଟେ କରି। ମିଲିଗଲା ତ? ସାଇରେ, ସାଇରେ ଲଦ। ସାଇରେ ଲଦ। ସାଇରେ, ସାଇରେ, ଭଲସେ ଟିକେ। ଓକେ, ଓକେ, ଠିକ୍ ଅଛି, ପଲେଇ ଆସ। ବଜାର କାଲି ପଲେଇ ଯିବୁ। ହଁ, ହଁ। ତୁଇ କାଇଁ ଯିବୁ? ବଜାର। ଚାଲ୍, ଚାଲ୍। କାଲି ବଏଲର ଖାଇମୁ ବୋଲୁଥିଲୁ, ବଏଲର ଖାଇ ନେବୁ। ହେଲା? ଆଉ ମାଇଝିକେ ଟିକେ ସିନେମା ଦେଖେଇଦେବୁ। ହଁ। ସାବଧାନ ହେଇଯା, ଆଜି ବରାବର କରିଦେମି। କେନ୍ ଆଡ଼େ ଗଲା ରେ? ଆର୍ ଦିଶଲାନି ଯେ, କେନ୍ ଆଡ଼େ ନେଇଗଲା? ହଁ ଦେ, ହଁ ଦେ, ହଁ ଦେ, ପୁଷ୍ପା। ହଁ, ଶଲା ଆସୁ। ଏଇ, ମାଲ୍ କେନେ ରଖଲୁ ରେ? କାଣା ସାର୍, ଖାଲି ମୋର୍ ପଛେନେ ସବୁବେଲେ ପଡ଼ିଛନ୍? ଇନେ ବହୁତ ଗରମ ହଉଛେ, ଚାଲୁନ୍ ଥାନାକେ ଯାଇକରି କଥା ହେମା, ଲସି ଫସି ପିଇ କରି। ଚାଲ୍, ଚାଲ୍, ତତେ ଗରମ ହାବା ଖିଲାମି।